ዲብ ህሌኩም ሰላመትነ ትክበቶ ሓይሳም ወሓይሳት መታቅብላትና ምን እሊ እንዴ አትሌና አክባር ለሰዓት ግንቀድምቱ ክእሰልፍ ለዐባየ ርእሱ። ሳምናይ ወዕላ መትነዛም ልጅነት ወጠንየት ኤሪትርይን አምሪክይን ተማ። ፈርዕ ተዕሊም አቅሊም ጋሽ ባርካ እግል መሰል ሰኔት ላተን መደርሳት ጀዋኢዝ ሀባ። ምን አቅሊም ምግብ ካልኣይ ውካን አንፋር 39 ደውረት ክድመት ወጠን ሳወ ትከረው። ምን አክባር ካርጅ ህዬ፣ ሐማስ ለበዲቦም ሐረከት ፈለስጢንይን ሐርብ ቅጣዕ ጋዛ ሐል እግል ልርከብ ለለአቀድር ንቃጥ እቱ ክም አተፈቀው ተሐበራ። ጀምሁርየት ቻይና ወእትሓድ አውሮፓ ወሱቅ ጎማት ተጃረት እግል ሊደው ክምሰልቱ ተሐበራ። ወቅዋት አምን ናይጄርያ ምስል ሰብ ብሕታ ለአጸንሐ ስላሕ ሐን መራቀበት ክምሰል አታ ዋድሐ። አርእስ አክባር ታብዐክም አዜ ተፋሲሉ። ምን ዮም 28 ጁላይ ዲብ ደላስ ገብእ ለአስመነ ሳምናይ ናይ ሖል ወዕላ ወጠንያይት ልጅነት ኤሪትርይን አምሪክይን ዮም ምህም ቀራራት ወፊናታት እንዴ ሓለፈ ተማ። እትለ 450 ወካይል አንፋር ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ወጠን አዋልድ አንሳት፣ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት፣ ሕድሪ ወብዕዳም ዐዙመት ለገብኦም እግሎም ለሓድራም ዲብ ለዐለው ወዕላ፣ ኩለን ተናዚም ወጠንያይት ልጅነት ዲበ ትቀደመ ናይ ሖል ተቃሪር ጌማም እንዴ ወደው ዲበ መጽእ ሰነት አሳስ ለገብእ አፍካር ወፊናታት ሓለፈው። ዐውቴ ኤሪትርይን ዲብ ምህሮ ብቅዔ ምህነት እግል ትትናየት ለአጸበጠ በርናምጅ ህዬ፣ ኤሪትርይን ሸባብ እግል ብዕዳም ጀሃት መሰል እግል ልግበው እትጃህ እግል ለአጽብጦ ለአሰዴ ሸሬሕ ትቀደመ። ዲብ መፈወድየት ዓዳት ወርያደት ኤሪትርያ መስኡል ፈሬዕ ብሑስ ወውርስ ዓዳት ዶክተር ጸጋይ መዲን ምን ቃብል ዲበ ቀደመየ መሓደረት፣ ኤሪትርያ ደውለት ገዲመት ክምሰልተ ለልአክድ እብ ሕፍዝ ለአትአከዳ ተውዴሕ ሀባ። መስኒ ኤሪትርያ ላቱ ወሶማል ዳርስ ሰፊር ዐሊ ፈኪ እብ ጀሀቱ፣ ዶር ኤሪትርያ ዲብ አከዶት ሰላም ወዐማር ዲብ መንጠቀት ቀር አፍሪቅያ፣ ክምሰልሁመ ሰዋልፍ ሸዕብ ኤሪትርያ ወሜርሒቱ ዲበ ቀደመዩ ሸሬሕ፣ ተጃርብ ብንየት ወጠን ወውሕደት ኤሪትርያ እግል ኩለ መንጠቀት አፍሪቅያ ሐል እግል ልግባእ ለለአቀድር መሰል ሰኔት ክምሰልቱ አብርሃ። መሻርከት ዲበ ናይ ለመጽእ በርናምጅ ለረከዘ ንቃሽ ፋይሕ ሐቆለ ወደው መትነዛሞም እንዴ አተረደው፣ መርሐለት ለአጠልበ መሻረከት ሸዐብ ዛይደት እግል በርናምጃት ዐማር ወመዳፍዐት እግል ትትአከድ ለለአቀድር ስታት ሸቅል አፍገረው። መስኡል ሽኡን ተንፊዝየት ሰፋረት ኤሪትርያ ዲብ አሜሪካ አሰይድ ብርሃነ ገብረሂወት ህዬ፣ ለወዐላ ፈዓልያት ለቀደመዩ በርናምጅ እብ ወቅት ወመርሐለት ለአጠልበ ሸፋገት እግል ልግባእ መሻርከት ውቅል ናይ ሰብ ምህነት ላቶም ኤሪትርይን እግል ትትአከድ እበ ትወቀለት እግል ልትከደም ትፋና። መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዮስፍ ሳይቅ እብ ጀሀቱ፣ ሐን መራዐየት ልጅነት ወጠን ኤሪትርይን አምሪክይን ለአካድመ ተናዚም መሻረከት ሸዐብ እግል ትትወቀል ክምሰልሁመ፣ ጃልያት እንዴ ተረደ ከደማት ምጅተማዕ እግል ልዕቤ ተሐሰባ። ዲብ ደንጎበ ዲብ ለትፈናተ ወራታት ፈዳበት ለአርአያ ተናዚም አትናያት ገብአ እግለን። ፈሬዕ ተዕሊም አቅሊም ጋሽ ባርካ ምስል ናይ ሽቅል ሰብ ሽርከቱ እንዴ ተዓወነ ዲብ ለትፈናተ ድዋር ምን 10 እስክ 32 ሰነት ከደማት ለሀይበ ለዐለያ መሰል ሰኔት ላተን ሙደርሳት ጀዋኢዝ ሀባ። ዲብ ዮም 30 ጁላይ መድረሰት ቦርዲን ጎኜ ዲበ ገብአት ዓደት መስኡል ፈሬዕ ተዕሊም እስታዝ ያሲን መሐመድ፣ ሀደፍለ በርናምጅ ለምን ረውዳት እስክ ካልኣይት ደረጀት ለትፈረረያ መደርሳት አትናያት እንዴ ገብአ እግለን፣ ለብዕዳት አሰረን እግል ልጽበጣ ክምሰልቱ ሸርሐ። ወዚረት ተዕሊም ዶክቶረት ሐሊመ መሐመድ እብ ጀሀታ፣ ቀደም እለ እግል ደረሰ አትናያት ወመሻረከት ዐግሎ ተዕሊም እግል ትዕቤ ለአመመ በርናምጅ እብ ደረጀት ውዛረት ተዕሊም እብ ፍንቱይ ህዬ ዲብ አቃሊም ዐንሰባ፣ ጋሽ ባርካ ወቅብለት በሐር ቀያሕ ገብእ ክምሰል ዐላ ወፍገሪት ሰኔት ክምሰል ሀበ እንዴ ሸርሐት፣ እለ ፈሬዕ ተዕሊም አቅሊም ጋሽ ባርካ ንስእት ለህሌት ምስዳር ጃኢዘት እግል ልንስአ ለቀድረያ መደርሳት መስኡልየት ለአትአረፌዕ ወዝያድ ጅህድ እግል ሊዳ ለተአትናይት ሰበት ተ፣ ብዕድ መቃይስ እንዴ አትመመት እግል ትውሳዕ ትፋኔት። መሰል ሰኔት ላቶም አትናያት ምራድ ሽቅል ለወቅል ወብዕዳም ክምሰል ልጅሆዶ ለወዴ ምህም በርናምጅ ክምሰልቱ ለሸርሐ ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ ህዬ፣ ዲብ ሰልፋይት መርሐለት ዲባ ተሐረያ መደርሳት ለረክበያ ጃኢዘት ናይ አክር ብቅዐ ክምሰል ኢኮን እንዴ ፈሀመያ፣ እብ ዕጹፍ እግል ልሽቀያ ወሰዋልፍ አድርሶት ዲብ አጅያል ሐዲስ እግል ለሓልፋ እግል ልክደማ ተሐሰባ። ዲብ አቅሊም ጋሽ ባርካ 41 ምእታይት አንሳት ለብእቶም 7412 መደርስ ክምሰል ህለው ወሳይቅ ፈርዕ ተዕሊም ለአበርህ። ዲብ አቅሊም ምግብ ካልኣይ ውካን አንፋር 39ይ ደውረት ክድመት ወጠን ዮም እስክ ሳዋ ትከራ። ተፋሲሉ መንሱር ዑስማን እግል ትቀድሙ እግልናቱ። እት አቅሊም ምግብ ካልኣይ ውካን ናይላ ዲብ ሰነት ድራሰት 2026 2027 ዲብ መድረሰት ዋርሳይ ይከአሎ ለደርሶ ወዲብ 39 ደውረት ክድመት ወጠን ዋጅብ ወጠኖም ለለአተሞ ደረሳ 11 ፈስል ዮም ጅምዓት 31 ጁላይ እስክ ሳዋ ትደረው። እሎም ምን መዳርሶም ለትበገሰው ደረሳ ናይ ስዕ መድረሰት አተላላይ ናይላ እት ዮም 27 ጁላይ ዲብ አወላይ ውካን ለትደረው ደረሳ ናይ 13 መድረሰት ቶም። ኤሪና ለትሰአለቶም መደርሲን ደረሳ እግል መደት ሰነት ታምም መዳሊት ወዱ ክም ጸንሐው ሐቆ ለሸርሐው፣ እግል ክልኤ ወራት አስክ ሳዋ ልትደረው ሰበት ህለው እት ሀደፎም እንደ ረከዘው እግል ልክደሞ ትፋነው። ዲብ ፖሊስ ትራፊክ አቅሊም ምግብ መስኡል መራቀበት ወቀራመት አሰይድ ኢሳቅ ያዕቆብ ምን ሽሕነት ዐፍሽ እንደ አንበተው ዋጅብ ወራታት መራቀበት ክም ገብእ እንደ ሐበረ፣ ሳዋ አስክ ለአቱ እብ አንፋር ፖሊስ ትራፊክ ናይ አቅሊም ዐንሰባ ወጋሽ በርካ መታብዐት ክም ገብእ እሎም ሸርሐ። መስኡል ምውፋር ሸሪከት መዋሰላት ሓራት አሰይድ አብርሃም ተስፋ ገርግሼ፣ እግል ደረሳ ለዳላ አተቡሳት ቴክኒካይ ብቅዔሁ እግል ልትአከድ እንደ ቀደመ መርመራ ክም ገብእ ዲቡ፣ እት ገበይ እግል ልጅረ ምን ለቀድር ለገብአ መሻክል ሐል እግል ልግበእ ህዬ ቴክኒሻናት ወወሱክ አተቡሳት ምስሎም ክም ሳፈረ አትአመረ። ዲብ ክልኤ ውካን ለትደረው ደረሳ ካልኣይት ደረጀት መዳርስ አቅሊም ምግብ 4803 አንሳት ለብእቶም 8584 ክምቶም ምን ፈርዕ ተዕሊም ለትረከበት ሐብረ አፍሀመት። ደረሳ አቃሊም ቅብለት ወግብለት በሐር ቀያሕ፣ ግብለት ጋሽ በርከ ወዐንሰባ እንደ ቀደመው ክም ደረው ልትአመር። ነሐምደኪ መንሱራ። እት ምዴርየት እምኒ ሐይሊ በርናምጅ ንኢሽ ወመክስባይት ገርሀት እግል ልውሳዕ ዲብ 17 እዳረት መሓደራት ተሀየባ። በዐል መቅደረት ዐማር ብቅል አሰይድ አማንኤል ገብረብርሃን ዲባ ለሀበየ ሐብሬ፣ ዲበ ሐልፈት ሰነት ሑዳም ሐረስቶት ሌጠ በርናምጅ እቡ ሻቆ ክምሰል ጸንሐው እንደ ሐበራ ፍገሪቱ እንደ ትርኤት፣ ዲብ ኩለን እዳራት ደዋዬሕ እግል ልሸቀ እቡ ለአሰደ መሓደራት እግል ሐረስቶት ክምሰል ተሀየባ ሸርሐ። ዲብ ከረም ዮም ዓመት 250 ሐረስታይ እብ ሰብ መቅደረት ሐርስ እንደ ትመርሐው፣ ክል ምኖም ዲብ 1000 ምትር መረባዕ ሽንራይ፣ ዕፉን፣ ማሼላ ወአደንገል ዛርአም ክምሰል ህለው አሰይድ አማንኤል እብ ተውሳክ ሐበራ። ዲብ ደንጎበ ህዬ በርናምጅ ንኢሽ ወመክስባይት ገርሀት እተይ እግል ልዕበ ለሰደ እስትራተጂ ሰበት ቱ፣ ሐረስቶት እብ ሰብ መቅደረት ለልትሀየቦም ምክር ምህነት እንደ ፈህመው፣ እብ ፍዕል እግል ልሽቀው እቡ ወለአውዕሉ ጅህዶም እግል ለአተርዶ ፋና። ዲብ ዩተበሪ ስዊድን ለነብሮ አንፋር መሕበር ምሔርበት ምስኩናም ሐርብ ኤረትርያ፣ እግል ምሔርበት ምስኩናም ሐርብ ለገብእ ዝያድ 3000 ናቅፋ ሰዳይት ማል ወደው። ዲብ ዮም 30 ጁላይ ዲበ ገብአት ዓደት ሰለሞት፣ ናይብ መስኡል ናይለ ፈርዕ አሰይድ ሳምሶም የማኔ፣ ሰዳይት መራዐየት ጀላብ ሸዐብ ወወጠን ለመስከነው ምሔርበት መስኡልየት ወጠንየት ሰበት ተ፣ ዲብ እሊ ለመስል ወራታት ሻረኮቶም ራሐት ደሚር ክምሰል ለህይቦም አብርሃ። ርኢስ መሕበር ወጠን ምሔርበት ሐርብ ኤረትርያ አሰይድ ፍስሃየ ተስፈ ምካኤል እብ ጀሀቱ፣ ዲብ ካርጅ ለህለያ ተናዚም ለቀይመየ እቡ አግደ ሀደፍ ምስኩናም ሐርብ አትናያት ወሰዳይት ክምሰልቱ እንደ ሸርሐ፣ እብ ትሉሉይ ወድወ ለህለው ሰዳይት ማል ወዐፍሽ እበ ሐመዳ። እምበል እሊ ዲብ አውስትራልያ ለነብሮ አንፋር መሕበር ምሔርበት ሐርብ ምስኩናም፣ ዲብ መሽሩዕ አፍረዮት እንሱስ ለልትፈረሮ ምስኩናም እግሎም ለገብእ 225,000 ናቅፋ ትበርዐው። መሕበር ወጠን ምሔርበት ሐርብ ምስኩናም ኤረትርያ ዲብ ለትፈናተ ድወል 16 ፈርዕ ዲብ ለሀለ እግሉ፣ ፈርዕ ዩተበሪ 120 ነፈር ቡ። ዲብ ምዴርየት ስነይ እግል ሸባብ ሸቃለ ሕኩመት ወአንፋር ቅዋት ድፋዕ ዲብ ዮም 27 ጁላይ ድሩስ እዳረት ተሀየባ። ሀዳፍ ለድሩስ ብቅዔሆም እንደ ትወቀላ ዲብ መአሰሳቶም መሰባል ሽቁል እግል ልግብኦ ዶር ምህም እግል ለአግዱ ክምሰልቱ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት ምዴርየት ስነይ አሰይድ ዐብደልሐሚድ እስማዒል ሸርሐ። ለድሩስ ለሀበ እስታዝ መሐመድ ጅሜዕ፣ ሸባብ ሀደፍ ዋዴሕ ጅህድ ወደማነት እንደ ጸብጠው፣ ዲብ ፈዓልየት በርናምጃት ሽቁል ወእዳረት ወቅት ሕሱራም እግል ልግበእ አትፋቀዳ። መሻርከት ዲብ ቀደመው ረአይ፣ ዲብ ለትፈናተ መካትብ እንደ ትየመመው ሸቁ ለህለው ሸቃለ ዋጅብ ከደማት እግል ለሀቦ መስኡልየት ወጠንየት ክምሰልቦም እንደ ሐበራ፣ ለልትርኤ ንቁስ እግል ልሰያሕ ወመሐገዝ ሐል እግል ልርከብ እብ መሰል እግል ልክደሞ ትፋና። ከበር እስትሽሃድ። ነፈር መአሰሰት ዘርእ ወእንሱስ ኤረትርያ ሙናድል ገዲም ካፕቴን ጸጋይ ገብረመድህን ጊልኡ፣ ዲብ ዮም 30 ጁላይ 80 ሰነት ዕምሩ እብ ሕማም አስተሽሀዳ። ዲብ ወሬሕ ፌብርዋሪ ሰነት 1975 ዲብ ንዳል ተሕሪር ኤረትርያ ለአልተሐቃ፣ ወዲብ ሰነት 1986 ዲብ ጀብሀት ሸዕብየት ተሕሪር ኤረትርያ ለተሓበረ ሙናድል ጸጋይ፣ ዲብ መደት ግድለ እግል ሕርየት፣ እት ዴሽ ቅታል፣ ቅስም ሸዐብ፣ መፈወድየት ሰናዐት ወሐቆ ሕርየት ህዬ ዲብ መርከዝ ተድሪብ ክድመት ወጠን ሳዋ፣ ፌላቅ 161 ዐመልየት መንጠቀት ክልኤ፣ ምን ሰነት 2004 እስክ አምዕል እስትሽሃዱ ህዬ ዲብ መአሰሰት ዘርእ ወእንሱስ ኤረትርያ እንደ ትየመማ፣ እብ ለትፈናተ ደረጃት መስኡልየት ሸዐብ ወወጠኑ መሰባል ለከድመ ምሔርባይ ቱ። ሸሂድ ካፕቴን ጸጋይ ገብረመድህን በዐል ፈራዕ ወሐምስ ዋልድ ቱ። ዓደት ቀብሩ ህዬ ዮም 31 ጁላይ ሰር አምዕል ዲብ መቅበረት ሹሀዳ አስመረ ተመት። መአሰሰት ዘርእ ወእንሱስ ኤረትርያ እብ እስትሽሃድ ገዲም ምናድል ካፕቴን ጸጋይ ገብረመድህን ሐዘነ ዲብ ሸሬሕ፣ እግል ዓይለቱ፣ መልህያም ንዳል ወመሻቂቱ ኤማን ወሰብር ለሀበኩም ትብል። ከሓይሳም ወሓይሳት መተቅብለትና፣ እስክ እለ ለቀደምናሁ አክባር ዐድ ለዐለ ሐቆለ መትዐደይት ህዬ እብ አክባር ካርጅ እግል ነአቅብለኩም ቱ። መታብዐትኩም አተላሉ። ሐማስ ለብእተን ሐረካት ፈለስጢንይን ሐርብ ቅጣዕ ቀዛ እብ ሰላም ሐል እግል ልርከብ ለለቀድር ንቃጥ እቱ ክምሰል አተፈቀው ርኢስ ዶናልድ ትራምፕ ሐበራ። እሊ ሐረከት ሐማስ እስልሐ እግል ትክሬ ለከምክም እትፋቅ አምን ወሰላም ደማነት እግል ልርከብ ምስዳር ገጽ ቀደም ክምሰልቱ ለሸርሐ ርኢስ ትራምፕ፣ ሐማስ ወእስራኤል ዲብ ፈዓልየቱ እግል ልክደማ ተሐሰባ። እብ አሳስለ እትፋቅ፣ እስራኤል ዴሻ ምን ቅጣዕ ቃዛ እግል ተአፍግር፣ ሐማስ ህዬ ስልሑ እብ ተማሙ እግል ልክሬ፣ አምን ቅጣዕ ቃዛ ህዬ ሐን ቅዋት ካርጅ ወቅዋት አምን ወፖሊስ ፈለስጢን እግል ልጽናሕ ቱ። እሊ እብ ዜረኖት መስር፣ ቀጠር ወቱርክ ለአትበጽሐ እትፋቅ፣ እብ መርሐለት መርሐለት እግል ልግባእ ክምሰልቱ ርኢስ ትራምፕ ሸርሐ። ሐረከት ሐማስ ስልሐ እግል ትክሬ ገብአት ምን ገብእ፣ ዴሽ እስራኤል ምን ቅጣዕ ቃዛ እብ ተማሙ እግል ልፍገር እንደ ጠልበት፣ እስራኤል ለምስዳር ሰላም እብ ተማመት እብ ፍዕል እግል ተአውዕላማ ተሐሰባ። ምናተ እስራኤል ዲብ ቅጣዕ ቃዛ ፍርርቱ ለህሌት ዴሻ እግል ትስሐቡ ለህሌት መቅደረት ሕድት ክምሰልታ ለገይሞ መሐልሊን ስያሰት መንጠቀት ምግባይ ምፍጋር ጸሓይ እግል ትትዐጠቅ ለሀላ በሰር ዳይም ክምሰል ኢገብእ ተሐበራ። ጀምሁርየት ቻይና ወእትሓድ አውሮፓ ፍንጌሆም ለሀለ ፍርግ እግል ለአጭብቦ ወሱክ ጎማት ተጃረት እግል ሊደው ክምሰል ተሐበረው። አወላይት ደውረት ናይለ ጎማት ዲብ ሐልፈ ወሬሕ ጁን ዲብ ቤልጁም ገብእ ዲብ ህሌት፣ ካልአይት ደውረት ዲብ ደንጎባ ናይ እለ ሰነት ጎና እግል ትግባእ ስታት ሀላ። ለበርናምጅ ጎማት አትሓያስ ዕላቀት ተጃረት፣ መራቀበት ዐደድ ጀማርክ፣ አውስዖት ክስአት ማል፣ ክምሰልሁመ ተጅዲድ መነዘመት ተጃረት እዲነ ለረከዛ ዲቡ ክምሰል ገብእመ ተአመራ። ቻይና ወእትሓድ አውሮፓ ዲብ ቀድየት ጀማርክ ፍንጌሆም ለአትከለቀ ኢመፋሀማት ተጃረት እግል ልህዳ እብ ትሉሉይ ህድግ ወዱ ክምሰል ጸንሐውመ ተቃሪር ለሐብር። ክልኤ ለጀሀት ዲብ ሰነት 2025 ናይ ዝያድ 860 ቢልዮን ዶላር መባደለት ተጃረት ክምሰል ወደው ተቃሪር እት ለሐብር፣ ለዐደድ ዲብ እለ ሰነት ጎና ዲብ ሐድ ትሪልዮን ዶላር እግል ልብጻሕ ክምሰል ቀድር ወግምቦም። እትሓድ አውሮፓ ኦሮት ምን ለዐበው ሰብ ሽርከት ተጃረት ቻይና ክምሰልቱመ ልትሀደግ። ቅዋት አምን ናይጄርያ በራ ምን ቃኑን ምስል ሰብ ብሕተ ለአጸንሐ ሐድ 3000 ስላሕ ሐን መራቀበት ክምሰል አተው ሐበረው። ለዐደድ ዲብ ናይጄርያ ዲብ ሐልፈ ሰኖታት ቅሩብ እባ ገብአ ዐመልያት ምነ ጸበጠ በረ ምን ቃኑን ላቱ ስላሕ ለዐበ ክምሰልቱ ሰብ መዝ አምን ናይለ ደውለት ሐበረው። ለምስዳር አምን ደማነት እግል ትርከብ ዶር ምህም ክምሰልቡ እንዴ ሸርሐው ህዬ፣ እብ ገበይ ዋስዐት እግል ልተላሌ ክምሰልቱመ አፍሀመው። ለስላሕ አላት አፍዓል እርሃብ ጋብእ ክምሰል ጸንሐ ተቃሪር ናይለ ደውለት ለሐብር። ዲብ ለፈይሐ ቅብለታይ ክፋል ናይጄርያ ሐን መራቀበት ስልሓም እርሃብይን ሰበት ሀላ፣ ሕኩመት አምን እግል ተአድምን ወድዩ ለህሌ ጅህድ ፍገሪት ትትረከብ ምኑ ክምሰል ኢጸንሐትመ ልትሐበር። ከሓይሳም ወሓይሳት መታቅብለትና አክባር እንዴ ነአተምም፣ አርእስ ለአክባር እግል ነአትፋቅድ። ሳምናይ ወዕለ መትነዛም ልጅነት ወጠንየት ኤረትርይን አምሪክይን ታማ። ፈርዕ ተዕሊም አቅሊም ጋሽ ባርካ እግል ሰብ መሰል ሰኔት ላተን ምድርሳት ጀዋኢዝ ሀባ። ዲብ አቅሊም ምግብ ካልኣይ ውካን አንፋር 39 ደውረት ክድመት ወጠን ሳወ ትከረው። ሐማስ ለብእቱ ሐረካት ፈለስጢንይን ሐርብ ቅጣዕ ቃዛ ሐል እግል ልርከብ ለለአቀድር ንቃጥ እቱ ክምሰል አተፈቃ ተሐበራ። ጀምሁርየት ቻይና ወእትሓድ አውሮፓ ወሱግ ጎማት ተጃረት እግል ሊደው ክምሰል ተሐበረው። ወቅዋት አምን ናይጄርያ ምስል ሰብ ብሕተ ለጸንሐ ስላሕ ሐን መራቀበት ክምሰል አተ አትአመራ። ከቅድም ሓይሳም ወሓይሳት መታቅብላትና አክባር ለሰዓት ዲብላ ታም ሀላ ምስል ለተሌ በራምጃትና ወቅት በኪት ንተምኔ።